ตั้งแต่เนี่ยหลูว่าอานาไล่ทาเพียอานาไล่ทาเฮ้ยสาวนี่ก็ไม่ได้จนเราก็เราอานาจะมาวะกูว่าอลุติมอาเรจาจนเราก็ลาด้วยอ่ะล่ะอย่ามาเลยอย่ามาเลยอย่ามาเลยแต่เราโทรจะมาอ๋อบาด้วยอสุขันลาจะล่ะเว้ยอลุรอดอสุขันมาเว้ยออดมี ลาลาเจ้าตีชีไล่เดตะมีเลยเซ็งแค่เนี่ยแกรู้บ่เว้ยนี่ตะมีเลมีหมูไล่ฉินดิจม้าหมูซะจะบ่ล่ะสิฮ่าๆเดี๋ยวๆไม่ชุบดิชุบหนอ3รอบญาติ3รอบญาติ3รอบญาติ3รอบ แกมาเปียวมาปีมาดีมามีเด้อลูกันลาได้กิจสารเปียวไปให้สิเนาะดีท่านนี่เปียวนี่เสียไม่รู้ว่าอูทุ่งเหรอลูกยิ้นเนี่ยเว้ยอุษาจนเท่านี้เนี่ยลูกได้ท่านเนี่ยมาเบรุงกันเนี่ยงิ้งเหรอพูดโหลดีๆลูกกูอ้อเหรอจนเราอุษาลาแก่จ่าอะไรก็อลูกันเนาะอลูกันแม้ดาใบแม้งวยจี้อลูกันเนาะหมอกกูปุ๊กตะปริษากาสุดแล้วตาตะมีอลูกันกิจสารแล้วครับ ตูรู้เปียวอ่ะเหรอเปียพ่อดีก็กูเสิมมาโดมเมตึ้งนูเนี่ยตาเนี่ยกูอ้อเนี่ยตะมีเล่เนี่ยสิสะจ้องละหมดลาจ๋าบาแกกากาชิมีบ่ะเนี่ยก็เสร็จพี่เปียวจ๋าพี่เหรอเปียจนเราตาอ่ะเปียวป้าอตอกซาแล้วกินมาดิปัญญามาแล้วเสียรวยยะพี่บ่ะพี่นอกพี่ตัวตบอสกายะก้องเนี่ยมาแล้ว เพรดูตาโหลสรอบบาเลยเค้าเนี่ยมะเลโกเซ็งมาเหกูก็บ่ฮ้นติเนี่ยดาละตาโหอ้วนตั๊วดิโลบากูอ้อเอ๋จม้าเรามาเลยดีตาเล่ติหยอกเทกูอ้อมาเลยตะมีเล่ติหยอกเทเอริรอกุมยีด้านหนูจินหมูโลกูอ้อโหลจม้าเรามะเสิชิมาสึกฉะอย่างอูเปียวดาบาติเน่นเดเดเพ็บผู้หาโหลไตตะลงกาตะเซ็งปิงวิน 5 เซ็งละเผ่บามั้ยคลีเนี่ยก็เราเนเน่ล่ะชวยเน่ญะบาเว้ยชิง ตมิกัญญาอยู่ยောက်ล่ะฉิงคาอติปั้นเนี่ยป่วนสู่ราหรือบ่เลยมิบ่ารู้ว่าเตียชื่อได้ท้องไปแจ้อ่ะออกมาหมอล่ะหุบบ่าเด้หุบบ่าเด้จนตมิเล่โกนิดแต่เมียนโนโลติ้นๆเตเรเนี่ยเนี่ยชาทับปี้จินเนี่ยสันดาชื่อได้ด้วยเจซูญาติมาเด้เตียอุไซมาดอมิเต็งด้วยอฉีนี่เนี่ยเอชิงโกจนลีซ่ามาบ่าดีแล้วติญูบ่าเด้อกุณะอุทุ่ยเปียวล่ะมันบ่าเด้ ตะมีกัญญาอยู่ยောက်ล่ะฉิงคาติปั้นเนี่ยป้วนเนี่ยดาใบแม้ตะคู่တော့ပြောกันไปပါကျွန်တော်ตะมีเล่ကိုဥထင်းပြောသလိုฉิงคาติเนี่ยปังเล่လို့อยู่ไม่อยากเตบูလို့ကျွန်တော်อ่ะทีนี่ล่ะแค่นี่ပါတယ်အဲ့ဒီတော့ကဘယ်လိုလုပ်ရပါသို့ล่ะကျွန်တော်ကိုစဉ်းစားဖို့ချိန်လေးနည်းနည်းပေးပါလို့เนาะငွေကြီးဆောင်ရောင်အတွက်ကတော့စောရကတက်ဆရာလုံးဝမရှိပါဘူး ကျွန်တော်လည်းကျွန်တော်ဘက်ကကျွန်တော်တူဦးတီတော့သမီးမို့လို့ကျွန်တော်မှရှိတဲ့စိတ်အဥ္စာအားလုံးဟာသူ့အတွက်ပါပဲကျွန်တော်ပြောတာစိတ်မရှိပါနဲ့နော်ကိုအောင်ပြောတာလမ်းကြပါတယ်လမ်းကြပါတယ်ဟုတ်တော့ပေါ့ခင်ဗျာစဉ်းစားမှာပေါ့နောက်ဥစ်မှာသမီးမိန်းကလေးရှိပေကိုစဉ်းစားမှာပေါ့ခင်ဗျာနေကောင်းရက်တာရက်ရသာရွေးလာကြတာရှင်အောင်မြင်ရမှာပေါ့မဟုတ်ဘူးလားဟုတ်ပါတယ်ဟုတ်ပါတယ်မင
โอ้ซินซาพี่တော့ดาโอเคๆๆก็ต้องลงจักบ่าวเลยต้องลงจักบ่าว ไม่ซู้บ่าวเนาะกุญญ์อ๋อบ่ามาซู้บ่าวอ๋องวยจีไอ้ไข่หนูเนี่ยเจ้าบ่ยอดอ่ะลูกก็งวยจีเส้นนี่ล่ะเจอกันมาตู่โจ๊ดได้ช้ามาไม่เส้นหนูเส้นเอาบ่าวเลยดาใบแม้บ่ดาใบแม้กุญญ์อ๋อก็เลยติดขึ้นดิตะมีแม่งเกลี้ยซื่อดาตีจ่ายจ่ายตีป่วนจ่ายจ่ายป่วนอ่ะมั้ยซื่อได้สกาชื่อเดหมดล่ะ अयो यौला लु मीबा कोदा मबेसा ये मौ बवा मीबा
သေးပြက်လို့အချက်ရတာတဲ့ဝလုံးနီးမိတော့ဝချမ်းနီးမိတော့ဩမရမပညာရတိတဲတော့တဲတော့ဟမ်ပြေတာဟုတ်ပဲကြီးဟမ်စားရပြီလည်းယူလို့ပါလားနေစမအောင်ဒီမှာညီကငါသမီးကိုရင်ခွန်ထဲကဆွဲထုတ်ပြီးတော့ကတသိက်လက်ထဲကိုပြေးလိုက်ချင်းပြီးပေါ့လေဟုတ်လားသမီးသမီးကခင်လို့ရှင်းရှင်းပဲခေါ်မရမယ်ဘာခေါ်မင်းမလို့လဲခလေးကိုဘာပဲမင်းမေသမီးကိုခုနကလာပြီးတောင်းတာကိုသမီးကြားတယ်မလားဟမ်ပြောလေသမီးကြားပါရဲ့တတိသူတို့သားနဲ့ဆက်တွေ့ရှိလို့သမီးကလာပြီးတောင်းခိုင်းတာလားဟင်းဖေရလည်းသမီးကိုပါရင်မင်းကလည်းသမီးပါသမီးနဲ့အောင်တက်တက်ဖြစ်တာသမီးရှင်းနေရှင်းနေသမီးရှင်းနေသိရှင်းနေအိမ်မေမုံတသက်လုံးကဘိုင်းကောင်းကြောက်ပြီးနေလာတာဘလုံနဲ့အဆက်တွေ့ရှိရမှာလေလို့ကိုရင်ရောပေါက်ပေါက်ရှာရှာတပေးယူချစ်တယ်နော်အေးတပေးကြီးကလည်းသမီးကိုဖဖေမေတ္တာရောမင်းမင်းမေတ္တာရောပေါင်းပြီးချစ်လာခဲ့တာသမီးငယ်ငယ်လေးရှိသေးတယ်တိမ်တောင်ပြို့ဖို့မပြောနဲ့ဖဖေမျက်စိအောက်ကတောင်းအပြတ်မခံနိုင်ဘူးအဲ့ဒါမှတ်ထားနော်သမီးအမီဘယ်တော့မှအိမ်အောင်မပြေဘူးတိကကဲသမီးတော့ပါတော့ဝင်းနေနေမှလည်းကွာဖခင်ချစ်လို့နေတာပါမသမီးကိုနော်သမီးတော့တော့ဒီမဲ့ကြည့်စမ်းကျုပ်သမီးအိမ်အောင်နဲ့ပတ်သက်လို့ဘယ်တော့မှလာမဆွေးနေနဲ့မင်းတိုင်းလူပါပဲငယ်တော့ကလုတ်ကင်နဲ့ជីဘွားထင်ရှားအောင်ကြိုးစားလိုက်ရတာជីဘွားလာကြတော့လေနေမညာမနဲ့ပြေးလွှတ်နေလိုက်ရတာပေါ့ကွာဒါကတော့မသိတော့လိုချင်တဲ့ဗျာလိုချင်တော့ပြုတ်တယ်ပေါ့ပြုတ်တော့ရလာရဲ့အဲရတော့ဒုက္ခဖြစ်တယ်လို့သုံးလို့ဆရာတော်ကြီးကဟောခဲ့တယ်ကွာအေးငါနဲ့လုတ်တဲ့ညာတော်ကြီးလို့ကွာစိတ်ပြည့်လက်ပြောင်းမင်းရှိလာခဲ့တာပဲကောင်းတာပေါ့ဗျာဒါမှလည်းတယောက်နဲ့တယောက်တွေ့ကြဟုတ်တယ်ဟုတ်ပုံပြထိုင်ပြီးနေတဲ့မင်းကလေးကိုမြင်တော့ကမစိတ်ကူးရလာတယ်ကွာဟုတ်သူလည်းကြောင်းသူလေးပဲကိုကြီးဝဲဘာမှစိတ်ကူးရလဲငါသမီးခင်ခင်တို့ရဲ့ပုံသူစီစေးကိုမင်းကိုဆွဲခိုင်းနေတာလေဟာရေးတင်လာကြာပြီကိုကြီးဝဲဒါပေမဲ့ဒီလိုလိုကျောက်ကတက်ကကြီးကြီးမျက်စိကမူလက်ကတုံးလို့ဒီတော့ကျောက်အတန်းထဲမှာလက်ရအတော်သူတပည့်ပြဖြစ်သူ့ကိုကျောက်တာဝန်ပေးလိုက်ခေါ်သားမအောင်ဘင်းတပည့်ကိုကဲလေးပဲခိုက်ရအောင်
तू का दिन नहीं मगाऊँ तो मिला हुआ है तू लाना चाहिए चुप चुप लाइक आने कब का दिन नहीं नहीं ना तोला है ना नहीं नहीं यार ते खाले दिन में मने नहीं मेरे को अल्लाह का न्यारा तो आ कम कम हाँ ओके सन्या ตะเทยอูออเนี่ยด้วยจินโหลแหละจนตะเทยอูออเนี่ยด้วยจินเอาไล่ไปดีใจเองมาไม่ใช่กิซ่าก็เลุ้ดไต่มาหมูอ่ะดีเองมาดีเองมาบ่กิซ่าขะเหมี่ยวบะจีเยอ่ะมั้ยดิดีเองมาเยอ่ะมาบ่หมูล่ะจกก็บะจีเยมั้ยบ่ลุ้ดโหลเลยบลูก็เยมาเลยเนซ้ามาอ๋อบะจีเยอ่ะล่ะอ๋อจกก็ตลอดล่านี่โหลล่ะยกติไม่ใช่ยกตาไม่ใช่ล่าไล่มานี่เนี่ยจั่วๆๆ ดูแลติจิบ่าได้เลยฮ่อนี่มาเองง้าโอ้บัจจีเย้มะโลเด้จ้ามาหมูจูเทตะมี้โกบัจจีเย้โหสุบิตล่ไล่โลลาล่ะโมเลปี้ย่อบ่ลาเล่นตะเลบาเล่นเนี่ยเปียวบ่มะโลบ่าวอย่างฮ่อเมียงจิติเพเปียเนี่ยตล่ไล่ตาล่ามันตีตาเปลี่ยนขอพี่เอซิเม้จิซ้ามาอ๋อ ลาบากวยเอซีเมียเมียงสิทธิ์ไม่ใช่บาเนี่ยลาบาลาบาลา
लुजी सोरो ले ना ठुई तोरा बो क्वे कला थाई गो मैं ना तथे तमी ओ बजी सोए बो रा हो पाला ए ब्यों ने रो गाले म सिन गा मी गु क्वे हो रा तथे तमी बे ये जमा ओ मौ यें ओ बडु वा रो आइ दा ले को यें ओ वा को यें ओ ला मो मती या ကျွန်တော်ဆရာဦးကွန်စောထွက်လိုက်တာဦးဟောရဲ့တမီးကိုပကြီးရေးဖို့တဲ့ဟာဘာစွာလှတာဆိုဟုတ်မယ်ကြီးရဲ့ပြပြရရေးခိုင်းရင်ခိုင်းမှာဟုတ်ပါလေဦးဟောဆရာကလာပြောလို့တဲ့ဒီလိုမှမင်းကရှင်းရှင်းလင်းလင်းမပြောဘဲဟုတ်ငါ့ကိုပကြီးဆွဲမယ်ဆိုတော့ခွာကြကုန်တာပေါ့ကျွန်တော်လည်းကြီးကြီးကိုတထေးတမီးထင်ပြီးပကြီးရေးရမယ်ဆိုတော့အာဟောပါတော့ဗျာကိုယ်ဟာပကြီးဆရာမှာဓာတ်ရဲဆိုဘယ်ကပကြီးဆရာလဲဟိုကိုကွန်းစော်ရှိရဆိုတာလေအော်ဟုတ်ပြီဟုတ်ပြီဟုတ်ပြီငါမင်းနေလိုက်တာဟောသမီးကိုပို့သူဆွဲခိုင်းမို့လေဟုတ်တယ်ရောက်နေပြီလားရောက်နေတယ်ပကြီးဆရာဆိုတာကကျွန်တော်ပါခင်ဗျာဆရာဦးကွန်းစော်လွတ်လိုက်တာငင်းငင်းလေးရှိပါသေးသလားအကြီးချင်းအကြီးသားနောက်ဆုံးနှစ်ပါဆရာစိတ်ချလို့ကျွန်တော်တာဝန်ပေးလိုက်တာအော်ကောင်းပြီလေဟိုကွန်ဆာနဲ့တိုင်ပင်လိုက်ပါအောင်မလားနော်အေးလေးလေးပဲတက်တယ်ဟုတ်ကဲ့အော်ကြီးပါ။အော်ကိုလာ။သိုးပြာဆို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 ။မင်းထွက်လိုက်တဲ့ပကြီးဆရာငဲလိုက်လားကွာ။လူသားခဲ့တဲ့ပညာမငယ်ဘူးဗျ။စိတ်ချလို့လွတ်လိုက်တာပါ။သူ့ငါသမီးနဲ့ရွေရီတန်းသူဖြစ်နေတာခက်တယ်။အော်ဒါလည်းစိတ်ချပါ။လူလိုလူကောင်းကလေးပါဗျာ။ကျုပ်အားလုံးကြုံကြည့်လို့ခမစိတ်လွတ်လိုက်တာပေါ့ဗျာ။မင်းတောင်းယူတယ်နော်။အစားသားရရစိတ်ချကျုပ်အားလုံးတောင်းယူတယ်။မင်းတို့ဆရာဥကွန်းစော်နဲ့ကိုရင်အောင်နဲ့ကတရွာသေးသားငယ်တငယ်ချင်းကွယ်ဟုတ်ကဲ့ကျွန်တော်ဆရာလည်းပြောပါလိမ့်မယ်။မင်းကွန်းစော်ရှိမှတော်တော်ကြာလားကွာကျွန်တော်6နှစ်ရှိပါရဲ့။ဟုတ်လား။သမီးတော့ခေါ်လဲဆိုဟုတ်ကဲ့6နှစ်ဆိုတော့ကတော်တော်ကြိုးစားမှခြေခံရမှာနော်။ဟုတ်ကျွန်တော်အဖေကပကြီးဆရာပါ။ဦးလာကျော်ရဲ့ဟိုဆရာဥကွန်းစော်နဲ့ရေးပေါ်ရေးပဲတည်း။ဟုတ်ကျွန်တော်အဖေရောအမေရောဆုံးသွားပြီးတဲ့နောက်ဆရာကျွန်တော်သားတယောက်လိုမွေးစားပြီးအချမ်းအချသင်ပေးပါတယ်။အဲနောက်နှစ်ဆိုလို့ရှိရင်မြန်မာနိုင်ငံလုံးဆိုင်ရာပကြီးပြပွဲမှာကျွန်တော်ကားကြီးချိန်နေအောင်ကျွန်တော်ကြိုးစားနေပါတယ်။အေးပညာတော်သလိုကိုချင်းတရားလည်းကောင်းမယ်ဆိုရင်ကြီးပွားကြမှာပေါ့ကွာ။နော်။အနုပညာသမားတွေဟာအနုပညာကိုတန်ဖိုးထားရတယ်ပညာရဲ့သိက္ခာကိုနားလည်ရမှာပေါ့သမီးလောက်ဒါမင်းပကြီးဆွဲရမယ်ဦးရဲ့သမီးပဲနော်သမီးရဲ့ပကြီးဆွဲပေးမယ်ဆိုရက်တပည့်ရင်ပကြီးဆရာဟုတ်ကဲ့ပြီနော်မင်းနာမည်ဘယ်လိုပေါ့ကျွန်တော်မောင်ပတ်တင်ပါဘောမောင်ပတ်တင်နော်မောင်ပတ်တင်အဲ့တော့မင်းကလည်းဆရာကောင်းတပည့်ပြီးသားအောင်ကြိုးစားရလိမ့်မယ်ဟုတ်ကဲ့သမီးသွားနိုင်ပြီအဲ့တော့ကနောက်တနေ့နေ့ကနေစပြီးတော့ကဆွဲအောင်ဟုတ်ဟုတ်မကင်စင်ကအဲ့နောက်ဖျက်စတူကန်ကိုရှင်းလင်းပြပြပေးလိုက်ဟုတ်ကဲ့ကိုရောနော်အဲ့တော့မင်းလိုအပ်တာလေးတွေပါလေးတွေဝယ်ရချောင်းရအောင်ငွေ300ပေးလိုက်မယ်လောက်စလောက်ပါလေပေါင်းလောက်လက်ခတခြားတတ်တတ်ပေါ့ကွာနော်လက်ခစဉ်းစားမျိုးပေါင်းလိုက်အဲ့တော့က
Now the name is Nibu. Hmm. The mid one has. Come. Oh, Tane. Ah, Lumiare. Imagine a machine. Oh. Araga, to Giro and the Luara, I don't see the bidding. Oh. Nothing. Oh. Don't go. He come. Come. ตะเม็งน่ะกูยนั่นดูขึ้นนี่ล่ะคักๆๆเออกูยว่าเลยจมัดเดียวลงสิบาดีเด้นะพี่ตะเงินเลี้ยอะไรนี่ดีมอมๆนี่บ่าบ่จีซ้อได้คาไรคาไรมานี่น้ำมาชี้อ่ะแม่เนาะจั๊ดๆตริทาบ่อ๋อมะเลยใส่ตาฉะอปู่จี้ไปแม่นี่ต้องเสร็จคนไม่เอาป้ามะไก่แม่จ่าได้ไม่มาป้าเสียยกแต่นอกจะไล่ล่ะโอเคบ่สิยายตะเล่ดิอาจารย์ซ้อไล่ล่ะจ้ะ ตาเอาเนี่ยเจ๊ตะเลเดียวน่ะมันลงมาแล้วกว่าเนี่ยดูเนี่ยเต็มเต็มตัวกว่าทีนี้เราจะเอาลุษาเลี้ยงเนี่ยงูเนี่ยกระโดดไปแห่เหมียลายล่ะมะวะดิเหมียบ่าวูเมญญ์เนี่ยจนดิมากะซะล่ะจ้าล่ะอยู่เนี่ยเอาไม่ดีแล้วไม่ท้อเลยกว่าดูอ่ะเมญญ์โหยีโกยิงโหลตะมอทาเออเนี่ยตะไส้นี่มามะพุ๊กจ๋าเลยกว่า จนเราเล่นตีดาบ่มีญุ่ยอ่ะมีญุ่ยน้องตามีสินะจนเราเล่ตาเตี่ยวหลูงวยจี้ยาได้คาทอดปั่นน่ะอ๋อเออๆตาตุตาตุตาตุพุ่งจี้บาสิเป็ดสิบาสิดอเดี๋ยวสิเนี่ยมีตรงมานี่มีญุ่ยอ่ะไอ้ของสุนาตะจีซวยอ่ะมีตะทีตะมีสัวช้อๆเงงๆเลยสิอ่ะอสางาตะจีมาเลยอ่ะ ฮัลโหลเอ้ยดาสุปั่วล่ะกว่าตะเกลุเนี่ยนิสัยล่ะนี่งวยบုံบ่ยောက်ตาแล้วเป็นไงฮะงวยบ่กิ้วใส่เสียล่ะกว่าหลูๆจิ้นขึ้นตาล่ะดีกว่ามึงนึกอนุญาณมาเนี่ยเปียวไล่มาเพียงจี้ๆจิ้นโอ้แม่บาเลยกว่างาหลูไว้ขึ้นดิเฮ้ๆๆอ๋อมึงอ่ะขึ้นอย่างกว่า กูยังเอาใส่ปูมาสู่แล้วปูเสียไปตะกี้เสียแล้วงงๆช่อๆเยดีတော့เม็งคลีสู่ดาไอ้นี่ตําปัดตีเนี่ยหนีนายมาติยะล่ะโอเคครับจี้ๆคิดหนูติบาดิสกาสู่ยังแล้วเมถุขอเปียวลาอุปเสร็จซะယောက်จ้าเลสู่ดามิวอ่ะญัตตะตาไปช่วยประกันตะตะตาตูรู้ว่าฉิบิใจบิสู่ดิตะเนะตะเจมีกูช่องยาดองลาบิโบจาปัญญาดาอะคูโลไอ้นายาย่า นี่ลิซัสซันเนี่ยอาจารย์นี่มาตุ่ยเนี่ยยายเนาะมวยเว้ยกระไบ่ไปอ่ะบิลูกอ่ะหมาไปรอแกจ๋าขึ้นแล้วคิดหนูบัจจีอแซ่ไม่คันดอกจี้ๆเปลี่ยนหล่นไล่ดอกอ๋อมะเลยนี่อ่ะจกโกกอยอ้อเนี่ยแห่ไต่ตาบ่เลยตูซีซินท้าได้ဥษาอูหลุจี้ๆอ่ะนะมึงตาลาลุ่มอย่าอูมะอ่าได้ท้าเลยแค่มีสุดามะนองเงินต้าอ่ะดิตะคู่บ่เพียนไล่จกตาวินจกตาวินตะคู่บ่เพียนอูคิดหนูอ่ะไม่ป่ามะล่ะดิอ่ะตะเทตะมีว่าปัจจีเส
ยาเทตมีบ้าเตียงโจเตียงพี่แล้วกู้เงินนี่ๆเปล่าท่าเอาไส้ดอไม่ชี้เนี่ยเนาะบ้าเหมียะครับเหมียะเห็นไม่กล้าเลยจนเอาผิดตัวซ้าได้บาเลยเปียเออเมล้ามาตัวบ่อซ้าตอกก็โดซ้าตัวไปซ้ามาบ่หมองเยะลูกมุเสร็จใส่เนี่ยปัดแต่ลูกเปล่าเจนน่ะบาจนเอาลูกชิ้นป้องได้บาเลยไส้ดอบาอมนี่ไอ้ลูกป้องได้มาซูลุ่นๆมาดอซูลุ่นๆมาที่มาชิ้นๆเปล่ามั้ยเจ้าหม่องนี่กูเห็นอ๋อว่าตุตมี้ตุฉิ่นลงเนาะชุบบ่ญาติเห็นท่าราติเหยล่ะถ้ามีบ่ได้มาบ่ะซั่นลุลุจน้ออเมซุ่ยจน้ออลนฉิตึกฉิเมียวท่ามาตัดฉิขอราเราเมเมเมป่วนมองบ่ะติเนี่ยแกเจ้าเลยเปียวบ่ะอย่างซิงกูตอกจ๋าตาอีคินเคนนี่โอ้เสร็จทันในเนี่ยอลุตบออย่าตาเสร็จทันอ่ะมั้ยทีเพียงถุยลีกาลีปีตีตียี้แต่แต่ดอมะลุลุตาเนี่ยออกตอกบ่าวมั้ยตู้เลยเปียวแล้วบ่าเปียวอ่ะကျွန်တော်လည်းပြီးပြီးရေးတဲ့တဲ့မလုပ်ပါနဲ့လို့အမေမင်းက
จนว่าจีจีก็มีๆๆตะโบก้องมันดีโหลคิงๆมีๆเนี่ยยีเดียวบอกได้จนตีแล้วจนเลยมีกองพากินตาเลยคิงๆนี่ว่าจีจีโหลตะโบก้องน่ะหมูมานะคาจีจีเนี่ยถ้าถ้าတော့ငွေရှိတယ်လူอ่ะငွေเจ้ามานะจีปัญญาตัดတယ်လူอ่ะလည်းปัญญาเจ้ามานะจีတူးแท้တူးกู้တယ်ตาတယ်ဘယ်ထင်ကြပါ့မလားแกတစ်သေးသမီးလာရင်အလုံးလုံးဖို့ပဲကျွန်တော်ဘက်ကတော့ဆင်းနေဖြစ်ပြီ มึงอายุซะไม่ซู้กว่างาโหลใจตัวอ่ะจ้ะเราฉันน่ะไปกว่าជីជីเลยฮะไม่อ่ะจรเอาเปียวได้แต่ไงอ๋อมึงนี่ล่าไล่จ้าล่าไล่จ้าเดี๋ยวเราล่าได้งาตู่มาใส่มาฉ่าบามะล่ะเนาะ ไม่เนี่ยเลยมองบัดดิไชน่าจี้เสร็จปูไปแล้วเปียวๆเวซุงก็เนาะจี้ๆเอ้ห่มดอกห่มดอกแกเพ้ซ้อมเลยล่ะงาไถ่แม่งาไถ่แม่งาออกดิค่ะอ๋อแม่งกระเด้เสร็จแล้วนวลๆน้องๆเปียวๆเปียวๆห่มดอกห่มดอกไทยอ่ะมาบ่ห่มดอกห่มดอกเต็มห่มดอกบ่เปียนบะละหมูมาอนุทมิปีตา จีจี้อ่ะคานากูตาวะกระนึกกระยะรอหนีได้แก่กวยแกจีจี้หลุดทันแกเข้าล่ะแท้เหรอหุบเนี่ยญาณเนี่ยเนเนม่อแล้ว นั่นเนี่ยล้วนมาพี่อะไรอย่างนี้ตีใส่ซอยอย่างนี้คุณน่ะជីជីนี่ดากองน่ะแกถ้าพี่เนี่ยជីជីไปไก่จ้ะแกเข้าพี่ล่ะฉันก็เสียอเมนเนี่ยတော့ต้องต้องดีเลยครับเนี่ยแกถ้าพี่ไม่โกดได้มั้ยลาเปลี่ยนมาတော့กวยใช่ป่ะล่ะជីជីจอจ้าโอ้ถ้าอนุตบอไปกวย โอเคជីជីပြည်ကျွန်တော်ပြင်ပြရစီเนาะအလုပ်သဘောနဲ့စပြင်တော့အလုပ်သဘောပါအလုပ်သဘောပါကပြင်ပါကွာကိုယ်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 ကိုယ
ਕੁਰੀਅਰ ਤਾਂ ਮਮਾ ਦੇ ਉਹ ਵਾਲੀ ਦੁਨੀਆ ਹੋ ਵਾਲੀ ਕੁਰੀਅਰ ਨੰਬਰ ਚੋ ਕਿਤਾ ਗਿਆ ਚਾਹੀ ਹਾਂ ਹਲੋ ਬਾਬਾ ਕਿਹਾ ਹਲੋ ਬਾਬਾ ਜੀ ਜੀ ਨਾ ਦੂ ਰਾਈ ਮਾ ਮੈਸੀ ਨਲੋਂ ਆ ਰੋ ਬਾ ਜਾ ਰਾ ဒါပေမဲ့အမှုပညာမျက်စိနဲ့ကြည့်ရလို့ပြောရတော့လူတိုင်းဒူကြတော့ဘုဘမမိခရီးတယောက်ကငယ်တယ်ချောတယ်ဆိုရင်လှတယ်လို့ထင်ကြတယ်။အော်လှတာနဲ့ချောတာနဲ့အတူတူပဲမဟုတ်ဘူးလားကွယ်။မတူဘူးခင်ဗျာ။မိခလေးจิตတည်နေပြည်စုံမှာပကြီးစံစံလှတယ်လို့ဆိုကြတယ်။ဥမာကြီးဆိုရင်များငငယ်ဘလော့ကလာကျွန်တော်ခံမလို့ရမင်းမျက်စိမစိုးဘူးကွမင်းအမှုပညာမျက်စိပဲဟ
Dah yang lain jono, begini dengan mah dorong pelar awak. Kau yang jin, ni belau cawal. Ni dah jadi, jiji mil. Dah biar apa? Mengkliya, mengkli bida mah lara. Kau kita hub bound lo. Mengkliya jauh jali lulu, jauh jali ya mengkli lulu. Sebenarnya puyu paya, wetha kuyu kaya ni. Siapa ini wilu wil, hawa yang wilu wil, tercoba biu lima. Kau hendak ini tau mah? Percaya lo biu jadi. Hehehe. Ha. แต่พี่กงกงยังเอาเสียทีเลยจะลงยาจะเด็ดยาจะมาเนี่ยแต่ยาบอดีมันรู้ว่าช่วยชาเลยยิ่งดีเนี่ยยาจะแล้วโอเคอ๋อกงยังเอ๊ะกูยังไม่รู้โอ้สิชาบ้างกองเลี้ยเลยมีกองพักยาตาลีบ้าง มโมยีเนี่ยบ้าโอ้ไม่ยอมมาบุ้งเขาจะบ่อเมเน่เข้นใจนู้นเดี๋ยวเรามาอาบีบ้าบุ้งเมเน่เอ๋วันนั้นเราลาที่เจ้าเอ๋เอ๋อเมเน่แต่เมเน่ตัวเรตันนี่ต้องทิ้งหน้าผู้ผู้อ๋อเขาแก่เก๋ตัวหลานมึงใคร ไม่ยอมเราไม่จีสวยนะมึงทีมบ้านเดียวนะมึงเป็นแบบนั้นเลยที่แม่ที่แม่เข็นดูจีจีมาเลยเต็มที่เป็นนี่แหละหัวปอดโดนเนี่ยมึงเที่ยวเกี่ยวลูกยองมันดีเว้ยเนี่ยนัวละไม่เอาจากมึงเปล่าจีจีมันตื่นยังไงเขาเนี่ยสัตว์ตัวเนี่ยลาสุดแต่ตอนนี้กำลังอยู่จีวันดีเดือดเดือดเพียงเดือดเดือดมอนลีดาเพียงอยู่เนี่ยวันเนี่ยเนี่ยจำจ้าเรา ก็รอวิมังช่วยเล็กยาต้องขัดเลยแกที่นู้นมันยืดได้ดอกสิที่เขาไหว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 แกที
မသားကခင်သူ့ရဲ့အကျင့်အတရားကိုပြနေပါတယ်ဒီဘက်လက်ထိုင်တာအခုဘာဖြစ်လို့ဟိုဘက်လက်ထိုင်တာဟောဒါဒီလိုပဲကြီးကြီးကျွန်တော်အခုဆွဲနေတာက3 dimension 3ဘက်အဲ့တော့ဒီဘက်အမြင်ရတယ်နည်းနည်းသုံးသပ်ရတယ်ဟဲ့အော် 3 dimension ဟုတ်ကဲ့ခင်ဗျာ 3 dimension အေးမင်းရှင်းရင်ပြီးတာအာရှင်းပါတယ်ခင်ဗျာရှင်းပါတယ်ဘယ်ဆုံးပေါ့ခင်ဗျာဘသူရဲ့နဲ့မင်းအကြောင်းကြည့်ကြည့်တော့ဥပဒေမပေါ်ဘူးခင်ဗျာဟုတ်လားဟုတ်ကဲ့အေးအေးအေးပြုတ်လိုက်စမ်းကွာနော်ဟမ်အိုးညီရလေပြောပါစေညောင်းလာပြီဒီနေ့တော့ပေါ့နော်နော်အေးညောင်းရလေတော်လိုက်ဒီနေ့အလုံးမှာမဟုတ်တာဟုတ်တယ်မဟုတ်လားမောင်ပါတင်ဟုတ်ပါတယ်ခင်ဗျာဟုတ်ပါတယ်နေ့တိုင်းနှစ်နာရီလောက်တော့၄50ဆက်ဆွဲရမှာပါကြောက်ဒုက္ခပေးပြီးတဲ့
အန္တရာသမားဒီမှာအားမပကြီးဆွဲတာကိုထိုင်ပြီးတော့ဒီကနေကြည့်နေနော်ဒီတော်တော်ခိုင်းတာလည်းတော့ခွေကြတာထိုင်နေဒီမှာထိုင်နေဒီမှာထိုင်နေကူးဆွဲတာမင်းတော်ကိုလှိုက်လာတော့သိလာပါဗောကလေးကိုသိမ့်သွင်းနေပြန်ပြီနော်ဘာတူမှယူလဲဦးကတပုံလားလာပြီးဆွဲပြီးလိုချင်တယ်မလားလိုချင်တာပေါ့ဆွဲပေးမှာလိုချင်တာဖဲတော့လေမင်းတို့ကပုံဆွဲပြီးဆွဲပေးမှာပေါ့ကွာခုလောလောဆယ်ဦးလက်ဖိတ်တော့ပတ်တော့ချစ်တော့ယူပြပါဦးအင်းတော်တော်မှမခိုင်းမင်းမင်းစင်ရပြောတာတော်တော်ခိုင်းလောက်ပြရမယ်တဲ့နော်တော်တော်ဟုတ်ကဲပါဘောဝါရေယူပေးလိုက်ပါတက်တက်မင်းမင်းရှာနေမင်းတင်မရဲနဲ့တော့မိကမမိရောခင်နုလာဘတ်တင်ဇုံလုံးကဖန်းစားထားပြီးတည်ရတည်ရပုံလိုက်တယ်လူတော်မှလူပြီးခင်နုကချစ်တယ်လို့မပြောမချင်ဖြောင်ဖြောင်တန်းတန်းကိုရေးလို့ရမှာမဟုတ်ဘူးဗျာချစ်ပါဟောမျက်နှာနေတာပြက်သွားတယ်ပြက်မှာပေါ့လို့သူမဟုတ်ပြုတ်လေးရှောက်ပြောနာဟုတ်ပြုတ်တယ်ပေါ့အမှန်နေပါလာပြင်ပြီးလေအဲ့လိုမျက်နှာရုံမှတော့တယ်မုံရင်းနေတယ်မုံလေးနေနေအဲ့တော့ခင်ဗျာမင်းလေးကန်လိုက်ရွယ်လားပြောပါဦးညပြောလားမအဲ့ဘာပြောလားမင်းလေးကန်ရုံနေမဲ့လားဟာဗျာခင်ဗျာမင်းကန်ရုံနေဘဲကတော့မလဲ तू ကချစ်ပါပြီဇိုးနေမှာဥစ္စာဟုတ်သတ်မို့အတီတော်အတီတော်သတ်မို့ဒါမျိုးများလားဆိုတည်လေးများလဲတုံ့ဆန်မှာတကယ်မှာဖြစ်နေတယ်ဟောကွာမင်းကလည်းကွာအရေးကောင်းဒိန်းကောင်းဖြစ အမနေလာလာပါပါလေးကိုစားမှထမိန်မနိုင်မဝမနိုင်လုံးမနေစားမှနဲ့ရှင်းလူကြိုက်တယ်အားလုံးလုတ်ပြီးပါတကယ်ကျေဒီဒါကြောင့်ချရလားကိုလုံးနေနော်ညီဖေးသိရင်လားကြောက်ကိုအရင်ဆုံးကြီးနှုံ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 စင်းပြမှာသိကြတယ်ဘယ်မသိနိုင်ပါဘူးကြီးကြီးကြောက်လို့ရှိပါတယ်နော်သူလာပြီဒီနေ့မသိရင်တော့ကြာတာပဲကွယ်ကိုပိုင်ကစီးနိုင်တယ်လူန်းကမဟုတ်တာလေစဉ်းစားဘူးလေလုတ်ပြီလူထိဖို့မဟုတ်ဘဲတက်တယ်ကဲထမင်းရင်သားမလားညနာလေးကြီးကြီးအော်ဘူဘီလာဟဲ့ချစ်ပကြီးဆွဲနေကြတာလေဒီကားတော့ပြီးတော့မှမဟုတ်ပါဘူးဒီကတော့မောင်းကိုယုံလို့ပုံကြီးထားတာနော်နောက်တော့သာနောက်တော့သာဆိုတဲ့စကားမောင်းတို့လူစင်းရတာပတ်မရပြောနေစကားဘူးရပါလားကျွန်တော်ဒီထဲမှာစိတ်ဝင်စားနေဆရာတို့ဒီထားမိလိုက်ပါရှိပါဦးသမီးလေးကလည်းတကယ်လား composition ကလည်းတကယ်ကောင်းဘူးကွာကျွန်တော်လည်းကြိုးစားပါတယ်ဆရာအေးကြိုးစားမှဆရာတပည့်ပြီးသားတော့မှာပေါ့ဒီလေးကအမနာအစင်တမ်းနေတော့ကွာအသိစိတ်သာချေမုန်းပြီးလိုက်လို့ရှိရင်ပြိုင်ပွဲဝင်နိုင်လိမ့်မယ်ဒါကြောင့်မင်းသိချလက်ချဖြစ်ဖြစ်သူ့ဥပမာရွေးလွှဲရတာပေါ့ဗျာကျေးဇူးတင်ပါတယ်မောင်ကဒါပေမဲ့မြန်မြန်ပြင်ကောင်းတာပေါ့အနုပညာဆိုတာမြန်မြန်ပြင်ကောင်းတာမှမဟုတ်ပဲဆောင်းဝင်သားဆောင်းဝင်သားတို့ဘလောက်မှမပတ်ဟုတ်ပါတယ်ဒါဆရာပို့သိပါတယ်ကဲစကားလေးပါလေးပြောအောင်အရှိသွားပြီးတော့လာတွေ့တာကံကောင်းလို့နော်တတိလေးထားကြအောင်
ီထားပါလေជីជីကိုလည်းအားကိုးပါလေဗျာဟုတ်လားမင်းတပည့်ကိုသိချရပါလေနော်တင်ထမ်းတယ်မှာတော့သူအတော်ဆုံးပါလေဘိုးကြီးဟာငါပြောတာပကြီးပညာကိုပြောနေတာမဟုတ်ဘူးငါသမီးနဲ့ညီစွန့်တော့မှဆိုလို့ဟေးဟာဒါကတော့ไอ้กองปอดเราลงนี่เนี่ยตะคู่พี่มิ้นตาวะครับครับจောက်ตาวินะครับอัตตาอย่าจุตาวินอยู่ว่ะเถียะเมียนาวินญาญะซินลาลาอยู่บามิ้นปาปาดูซาลงตะบูมาลงชาดิจ๊ะมาดิติเกราเวอ๋อชินนุโลวานี่เหตะเกราตะเกราอ๋อดาปจีซ้วยနေကြတာปจีซ้วยနေကြတာခေတ္တခေတ္တတဲတော်တဲတော်နေလိုလိုလိုဘာလို့တော့ဆင်းနေတာလဲဖြစ်ကုန်ပြီဟမ်ကျမကျမကျမမရှိပါဘူးခင်ဗျာကျမအဖြစ်ပါခင်ဗျို့ကျွန်တော်တစ္ဆာတရားနဲ့ချစ်တယ်ခင်ဗျာပြီးခြင်းနဲ့အဖြစ်တော့ကျွန်တော်ခံပါဘူးဟောအာသာကြီးကိုရဲတော်ကြီးပဲနေပြီတန်ကိုခမဟမ်မင်းငါလက်လွတ်ချင်လို့မလုပ်ပေခင်မင်းတရားထွက်သွားပါထွက်သွားပါဒီကနေဒီပကြီးကောက်လည်းဆက်ဆွဲကြမလို့ဘူးဟောငင်းကိုငါမသတ်မိခင်မင်းငါမျက်စိရောက်ထွက်သွားငါမျက်စိရောက်ထွက်သွားပါဟောဘုရားဘုရားပြောပြနေတာဒီကိစ္စပြဲဦးကျွန်တော်ကြိုက်တယ်လို့အပြစ်ပေးနိုင်ပါလေကျွန်တော်ဖန်တီးထားတဲ့အမှုပညာလေးကိုအဲ့လိုမလုပ်ပြပါနဲ့ဗျာကျွန်တော်တောင်းပါပါလေမင်းဘာတခုမှတောင်းမစရာမလိုဘူး။ဘာမှလည်းဖန်တီးရတယ်ဗျာ။မင်းဘာမှပြောစရာမလို။ဘာတခုမှမင်းမကြိုက်ပါနဲ့။ခုထွက်သွား။အခုထွက်သွားပါရဲ့။တော။လောက်ရင်လို့။သုံးစက်ခုနှစ်ပင်ဘာမှကြိုက်မဲကြတယ်မိမကြီး။ဟမ်။နေဟာလူကောင်ကြီးသလောက်ချိန်မစီးတဲ့ပိတ်တာမကြီး။နေကြဘူးလို့ဖြစ်တယ်။အမလေးအမလေးရဲရဲဆက်ဆက်ပြောရတယ်။ပြောရလိုက်တာ။လူအမြပိတ်တာမကြီးတဲ့။ဟမ်။ဒီကိစ္စကိုရင်တရခံပကြီးဆွဲဖို့ကိုရင်ခေါ်လာတာလေကိုရင်ဆက်ဆော့တာမင်းကငါမျက်စောင့်နေပါလို့ငါပြောထားတယ်မလားဟင်အိမ်ဘုတ်ကိစ္စတဲ့တပုံကြီးနောက်ဖွေးနောက်ဖွေးကိုမထွက်ပဲနဲ့တောက်တဲ့ကဘလူကကတ်နေနိုင်ပါလေလို့တမီးတစ်ကောင်နွားတစ်ထောင်လုံအောင်မြတ်စောင့်နိုင်ခဲ့တဲ့လူလောကဘဟုတုတ္တဘာမှမရှိအောင်ခလေကိုအိမ်တွင်ပုတ်ခိုင်းတာတာလေကိုရင်မဲတီးချိန်တာတီးပွင့်ချိန်တာပွင့်ရမယ်သဘာဝကိုဆက်ညင်ပြီးခလေကိုအိမ်တော်ရသားချမပေးချင်တာလေကိုရင်မဲအပြုံလေးနဲ့လူပြုံလေးနီးဆိုင်ကျွန်းထဲတောင်ကြိုက်ကြတယ်လူကြီးလုံနေပြီအစမစင်စားဘူးလားဒါကိုရင်မွေးတယ်မီးဘသူမှအပြစ်တင်ပြမလို့မသေးချင်းနဲ့မသေးချင်းနဲ့မသေးချင်းနဲ့စားစားတောင်းခါနဲ့ကောင်းတော့သိကြရောပေါ့ဟေးညီကလည်းညီပဲညီကလည်းညီပဲငါအသားတဲ့အတဏ္ဏပြောတယ်ကိုကိုကိုသင်ညင်ပါလို့အခုတော့ကောင်းနေရဲ့ကောင်းနေကောင်းနေတို့တော့မလူခင်တော့လက်ကျင်းပါပဲအမေကျောက်တော့ရာသုံးလို့တရားမလုပ်လိုက်ပါနဲ့မမင်းကြီးမရဲ့ဒီလိုက်ကြည့်တဲ့အခါမှာဘာပြက်ကြီးအထားသူအမှန်ကန်ဆုံးပြောင်းကျူးစားရှာဖွင့်နေရမှာပါနော်အေးသတ်ကြိုက်တဲ့မိမိနဲ့အကွာအဝေးဟာဆယ်ပေးကွာမှရှိရနော်အလေးရောက်မှရှိတဲ့အပူရောက်အေးရောက်တစ်ခုခုကိုနော်မိမိရင်းလို့တဲ့သတ်ကြည့်ဆိုတော့ပထမဥပါချင်းဟုတ်လားဘုယောဘာဖြစ်လာတာကိုမင်းကြောင့်ဟောခံပါတော့ဆိုတဲ့ကောင်းကြီးကြီးကြီးပြောပါဦးဘယ်ကောင်အတူပြောတာမင်းတပည့်မင်းတပည့်တော်တော်ပါဗျာမောင်ပတ်တိကိုပြောတာဘာဖြစ်လို့လဲငါသမီးမတ်သမီးကိုစောကားတယ်ဟာကျလို့ဆိုရင်သူကကောင်းကောင်းဆုံးမှာဒီသမောင်ဘယ်လိုစောကားလို့ခင်ခင်ဒီမှာခမရောက်တိုင်လာငါကိုယ်တိုင်တို့နှစ်ယောက်ပကြီးဆွေးချစ်နလန်ထနေတာကိုမြင်တယ်ကဲဒီလိုဆိုတော့လည်းပဲမြောက်ဘုံချစ်နေကြတာများလားကိုကြီးဩရေဒီလိုမျက်ဖြစ်နေတာလေဒီလိုဖြစ်ရမှာလားကွာမင်းတပည့်ကိုမင်းဆက်ဆက်ရရတောင်းယူပါတယ်ဆုံးတို့အချင်းချင်းချစ်နေကြတာမှန်ရင်တော့ကျွန်တော်အစသာရရတောင်းယူပါတယ်ကလဝိတ်မှာကြိတ်လားအင်းရလေးမှာကြိတ်လားအမေမင်းတပည့်လို့အနုဆုံးခုဆုံးလို့ဟာပြီးတာငါသမီးကိုတသက်လုံးမပိစားဘူး
ยายาตาหนูปัญญาจีนกูอธิไม่ได้บานกูยออย่าหมองบัดนี่ห่าพี่ก้องฝากกันตัดอยู่ห่ากูยออเป้กูจีนตาจีนเนี่ยมาคินคินหนูอมีมันเนนหนูมีบาอัจฉันละโหล่ะเอ๊ะมาผิดแล้วมันเนนหนูกูขะญาอยู่ลงอ่ะขะญามาบีเอโซระปัญญาก็ล้วยหนูงวยจะท่องเปี่ยวขะญาเก้ตอนนั้นดูพ่อว่าเลยตอนนั้นดูพ่อว่าเลยแม่โคลุกูอยากมากูนะแกไปรู้เลยทำไมแล้วไม่ซ่าเยแล้วไม่ต้องอุ๊ยซ่าแล้วไม่เลยเว้ยเนี่ยเต็มยาแล้วตั๋วบ่เอาเว้ยเต็มมั้ยเต็มกูบ่ได้น่ะกูเอ้ยกูก็เต็มมาเว้ยเอ้ยไปจ้ะไปจ้ะแกอะไรตุ๊กโกตุ๊ตะเตยชินาเนี่ยตะมี้อะไรโกโกโกตะเตยชินาเนี่ยอ้าลงเตยจ้ะงาเดียวแค่แม้แค่แม้สิ้นเนเนล่าสิ้นเนเนล่าถ้าตะเงเจนเตียวสิ้นเนเนล่าอาชีพตัวเนี่ยรอมีสิ่งมันเย็นเนกว่าอาแค่แค่ชีดมีอรอโยกาลวางายานเซเนชิสูดาข้างงายาเทยอเนดาเมียมยาจีตีดาสินสาจีจีกว่าเบลโลเวบามเลกงเวเวดเวเพกาทาโลจินเนดาอยู่บาลาตบาวาเตียโกชาสันจิกันลันกีลายามเดลายอกยาลูหาเม็งทะเลอูโกมีเงินดอจีมาเวตูกาเลเฮยังกาจีอจีจิงกาซงยินเวตงชิยิงยุงโกโกลงเมกั่วโกลงเมเรดูซงด้วยจีเดจีดอใจเดใจดอญาราเดมราเวเอรีดอยาอองยูตะเงจินเอรีดอยาอองยูดသနပြပြီအရာမှာသေရင်သေပါစေတကားတော့သောက်ခတ်ထားပါကြောက်ဟုတ်ကဲ့သိချပါဟွန်းဟုတ်ကဲ့ဟုတ်ကဲ့တဲ့အာရပါဦးရပါအမောင်ထွေးလားအမင်းဒီလိုရောက်ရောက်နေပြီလားဟဲ့လားဟဲ့ဟဲ့ဟဲ့ချွတ်တဲ့အောင်စုရအတော်လေးရောက်နေပြီလားအေးဘင်းအမေသူတို့ပြောတဲ့စကားလေးပါလေဒီစောင်းနားထောင်ထားยาล่ะเดี๋ยวกากูละเว้ยลาบิลาบิเอาล่ะบิคิสเซ่โอเคโอเလုံးလာတာလေသူခင်းမင်းနဲ့တွေ့ချင်လို့မင်းရဲရဲနာကြီးတာကွယ်ဦးကြီးထွက်တာကျွန်တော်ပြုတ်လိုက်ပါဗျာသူမရှိပါမငါ့မှာတောင်းဝင်ရှိတယ်ပြန်ပြန်အားလုံးဒုက္ခရောက်ကုန်လိမ့်မယ်ခင်းမင်းနဲ့ကွဲနေရတဲ့ဒုက္ခကျွန်တော်တို့ပူဆုံးနေတော့ကြီးကြီးတယ်ကျွန်တော်တောင်းပါမှာလေခင်းမင်းကိုကျွန်တော်ချစ်တာကွဲပြီးမြည်တယ်မျိုးမဟုတ်ပါဘူးကျွန်တော်
ျွန်တော်တွေးပြစီနော်ငါဖွင့်မပေးနိုင်ဘူးမင်းကတော့တနာပါတယ်မောင်ဘတ်တဲ့မတွေးချင်လားမနဲ့သမီးရယ်ကိုရင်အောင်ကြီးဒီဖြည်းဖြည်းတော့နားသွင်းပေးပါမယ်အခုတွေးပြစီလူလာမှလာပါတော့မလို့ဖြစ်လို့စိတ်ဆင်းရဲနေရတာတန်ခွန်ကြာခုနှစ်ထပ်အုပ်ထားပါပင်နေလိမ့်မယ်ခင်ဗျာဟာကိုညောပြလာပြီကိုကျိုးနေပြီကိုကျိုးနေဘယ်နဲ့လုံးလဲကျွန်တော်မြန်မြန်ပြောလိုက်မယ်မြန်မြန်ပြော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 မြန်မြန်ပြ
ကျမကြီးကမှာထည့်တာဘယ်မှမကြဘူးရေချုံကလည်းခဏဝင်မိလာတယ်နောက်ဘောဘောကဖြင်းသွားတာဖြစ်မှာပေါ့
အဝိရှောတဲ့မိန်းကလေးတွေကရှောနေတယ်။တပည့်ကကြီးလဲတဲ့မိန်းကလေးတွေကလဲနေကြတယ်။အိမ်ကြီးဝင်းတကားကတော့အလုသမားတွေဥလိုဟိုဝင်တွက်ကွာလာနေလို့ပိတ်မထားနိုင်ဘူးပေါ့။ဒီစားပဲကတွေ့တယ်။သူ့အိမ်ခါနေကသဘောပေါက်ပါလေ။မခန့်ကျင်လိုက်တာကိုနှုတ်ရဲမခန့်ကျင်လိုက်တာလူကြီးကိုဖွဲလို့တဲ့မိန်းမ။ကဲမိန်းကြီးမ။နင်းဒေါသဖြစ်တတ်တယ်ငါခွေးပြရတယ်။ကုမာတော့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 မွေးတဲ့နဲ့ခွေပြပုံတို့တာဖဲ့စေနာကိုစော်ပါလားပတ်ချင်တဲ့ခင်တို့ရဲ့ပတ်ချင်တဲ့သီလာဒီချင်းအဲ့လိုအဲ့ဒါလားအဲ့ဒါလားအာတင်းနောက်လူတွေဟဲ့ခဖူးမပွဲငယ်လည်းပေါ့မဲငယ်ပေါ့များလဲကွာရှစ်ဆရာကြီးတော်သူတို့ဟာလေဟဲ့ပေါ့နေရော်ရဲရဲမှာသူညာသူညာနဲ့ဘာတောက်ဖြတ်တယ်လဲသွားကြငယ်ဝလာတောင်းတာလေကြီးတော့ရဲ့ဟဲ့ဒုက္ခများများအားငယ်နေကြတယ်အဲမဲအထိတ်လန့်လန့်နဲ့နင်တို့ကဟာကြွားတော်မူကြပါခင်ဗျာဟေးဒီလိုမှမောကွာကျောင်းကလေးပူစီဟောဟောဟာလို့ပါစေမီပြိုလေးမနီချိုတီးတီး
มาเนยชวยบ่มาสั่นยะฉิดาฉิดาบรานะโลสุจินบาเดฉิดาฉิดาบรานะโลสุจินบาเดเฮ้มองบัดดิฮะมาเคนูดูบาลีฮอดูญาเลอดอวะล่ะ ไอ้น้องจ๋าก็จะเมียတော့ဒီทะชินမျိုးโซก้องซုံးบ่เว้ยเปลี่ยนสิอ่ะเลยซูเนี่ยมาโดไทม์มาอืมเปลี่ยนเลยไอ้ย่าตาเปียวเลยไอ้ย่าตาเว้ยแกไอ้ล้างมานี่เมียยะมะล่ะลูกโหตะละต้องเปียตัวไปล่ะเมียไล่ตาโดลงมาเลยดีโลเมียไงทิงแก่ตาบาเว้ยกวยอะเชิงก็ไม่นิด 60 ตนาอีเว้ยพ่อมาเลยดอยอดอีนากันเนี่ย24นายก็ดอสอกมาเนาะดอแล้วเปลี่ยนจ้ะเราอยู่ล่ะพ่อดอเนี่ยเปลี่ยนจ้ะเราอยากลูกเว้ยดอแล้วตึกช่องเลยดาหมอกูแกตั้วมั้ยห่อเว้ยห่อเว้ยคิดหนูมาดาลิสิทาเว้ยโหนี่ซะมามีบาสินเนี่ยปิจิหม่อมมาฉีเนี่ยเล่นเนี่ยปัญญาเนี่ยยောက်จ้ะเว้ย ไปเสียจนขณะเปียบ่ะบาเกษาสิลูกบ่ะจนอลุคลีเมียยามนานลูกบ่ะอลุคนี่สิบ่าวบ่ะดีมาจนบัจจีจ้องเส้นมาเนี่ยปู่ก้องๆยี้หน่อยมาเอกวาแม่งบัจจีจ้องเส้นเดียวสุดแล้วแม่เนี่ยปัญญาเยชิ้นอยู่ก็เลซ่าบ่ะถ้าเป็นไม่รู้โตอลุคเนี่ยอะยังก็ไม่ก้าวมุกว่ะถ้าจ้องโตเสียตะเบ้เนี่ยเอาเปลี่ยนติปิรู้ไม่รู้บ่าวกว่ะกวนเด้บ่ะมาเจี๊ยดจิมาตั้วเลยบ่ Thank you.
လုတ်ကလေးဖြင့်ပို့လို့အောင်မကြံသေးဘူးမင်းတို့ကငွေပို့လို့ရင်ရတာဟေးအလုတ်ပါတော့ငါချူးထားတာလဲထည့်ပြကြပါဦးကွာအခုလိုအလုတ်များများလက်ခံလို့ရတာလဲကျွန်တော်တို့လည်းရသေးစားအောင်조사ခဲ့လို့မဟုတ်လားဆရာကြီး조사တော့တော့ရခဲ့တာပေါ့ဘာပဲဖြစ်ဖြစ်မင်းတို့ငွေပို့တောင်းနေလဲငါမပေးနိုင်ဘူးငါရှိမှဂျင်းနာမှလုတ်ကြပါဘာတော့ကျွန်တော်ဒီမှာအလုတ်ခရီးပါလေမညာဘယ်ပြမလုတ်ခဲ့ဘူးကျွန်တော်ဘယ်မှာမှအလုတ်ရှာမရလို့မလုတ်ခဲ့ဘူးသေးပါဘူးခင်ဗျာအခုလောလောဆယ်အခက်ခဲနေတွေ့နေရကျွန်တော်လုတ်ရစီနောင်ကြီးอ่ะပြင်ကျင်တော့ပြီဟေးမင်းအရေးချင်းကိုငါစမ်းကြည့်ရော့ခရီးကနာမကလေးလိုက်လာလာဒီမှာလာเป็นซูโลเลยกว่าฮะมีเน็ตเนี่ยอ่ะซาดิงัดชิมาอลุซิมิတော့ป่ะฮ่าเยซูเต็มอีจนจนต้ออีอีเอ๊ะเอมาเน็ตกันแล้วเนาะโอเคครับသားအောင်စားနေကြမှာကို။အော်မမတင်ညိုရက်ပြောင်းလာသလား။စားတော့ပါဦး။စားပါဗျာစားပါ။ဒီလိုသမီးဝါမြင်လာဘက်ကစားလာတယ်လို့ဟုတ်ဟုတ်ခင်းနေပါလေစင်စင်ခုခတောင်းပြီးပြီနာမင်းကြောက်ဟောအိမ်တော်ရတာဆိုတာဟာဘဲဦးဟင်ကောင်းလဲရိုးမမြတ်ဘူးဘဲဦးရေနဲ့အရသာရှိအောင်ချက်ထားရပါမောင်ရဲ့ကြိုက်ပါလေဗျာကြိုက်ပါလေကဲခင်းနေတခါလဲဝင်လင်းတယ်คุณน่ะก็ไปซ่าไล่จังเนาะโอ้เปียเน้นๆเนี่ยเล็ดสู่ซ่าจักมาก้าวน่ะอ๋อแล้วซ่าไล่มีเหรอมาแล้วกูซ่าอูเนาะผิดทีน่ะหมดป่าวมะย้าเนี่ยดูซ่าแล้วทําไมโป้มไม่น่ะป่ะหุล่ะเออกูเลยเมียอ๋องคิดนูอนาถ่ายไปนี่มั้ยเล่อ่ะงอกกว่าอ๋อนี่วันดาเนี่ยกูเปียวมาเอาลูกยากแกนี่ล่ะบ่าลูกเลยมั้งอ๋อမကြည်စရာမကြည်လို့ပေါ့ဟုတ်ပါလားလိုက်တာမောင်ရဲ့ဝင်တာလိုက်တာရပါနော်ဟုတ်ငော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 ပူတော့မင်းတော်ငင ကတော့သားမှာကွာကို့ပညာတံပိုးမထတဲ့ကောင်တွေကြောင့်ပျက်စီးနေတာပေါ့ဆန်သာလေးတွေက6ညူးလေးကမော့မထင်နေရည်ကြပြီးမစားခြင်းမတောက်ခြင်းကလင်းပြက်တယ်ဆိုတော့ဟုတ်မှာလားဟိုစိတ်ထရောလှုပ်လှုပ်ရှားရှားဖြစ်မနေဘူးလားအလကားနေဝန်းနေပြီးငိုနေတာပါပဲ
အဲ့ဒါမိကလောင်မူရဲ့ဓမ္မတာပါကွယ်စိုးရိမ်ကြမဟုတ်ပါဘူးမိဘဆွေမျိုးနဲ့ဝင်းနေရတော့အားမြင်တာပို့တယ်လို့ရင်အတော်လို့ရှိတာပဲကွယ်မကင်တို့ကတော့ရွှေမျိုးကြီးလို့သဘောထားတာပါမိဘဆိုတာတားသမီးကိုပြတ်နိုင်ရတာမှတ်လို့ဒီနေ့ပြန်ခေါ်မှာပေါ့တို့တစ်ခုလောက်ခင်ဗျူးကိုကူညီပါလားယပြောဘာလုပ်ပေးရမလဲဩအိမ်မာရုံးကခင်ဗျူးကအချို့လူကောင်းကောင်းတက်တယ်လीဒီတော့မိမို့ဖို့အင်းကြီးကြီးကျေပြီးတက်ရအောင်စိုင်းတစ်ဆိုင်နဲ့ဆက်ပြီးစမ်းပါလို့မလီတထဲသမီးကကျေပြီးတက်မတယ်တော့ဘာတင်သိပြန်လမ်းရှာရဲတော်ရေကျမကအိမ်မာအလကားနေရင်တစ်ဖက်တစ်လမ်းကဝင်ငွေလေးလဲရအောင်တောင်တွေးမြောက်တွေးစိတ်ရှုတာလေးတွေလည်းပျောက်အောင်ပါကိုအိမ်အောင်နဲ့ကိုကြတော့လေဘဝအသိရှိလာတာပေါ့လေကောင်းပါတယ်ကောင်းပါတယ်အတော်နဲ့ခင်းတဲ့ဆိုင်နဲ့အများကြီးတူမနဲ့မိတ်ဆက်ပေးထားမယ်ကျေးဇူးပါပဲတော်ရဲ့ကဲရင်လေးတော့ပါအောင်နော်လာပါလာပါကိုကြီးစောကျွန်မမျောနေတာဟေးလေညီကလည်းဖုန်းဆက်ပြန်လို့လာတာဗောလာအခုရတိအာလဘကကြီးကဒေါသမပြေသေးဘူးလားမပြေသေးဘူးလေအဲ့ဒါကိုကြီးစော်လဲဝိုင်းမိနားချပေးပါဦးတော့ကြကလေးတွေကကလေးကချီဖြစ်ကုန်မှာစိုးရတယ်အခုသူတို့ဘယ်ရောက်နေလို့တို့ချီရကိုပြောင်းနေတာအဲ့ဒါကျွန်မထွက်ထွက်ပြီးစုံလာနေတာပေါ့သမီးချီလုံးတော့လဲအသေးကျွက်ခတ်လို့ဖြစ်နေတာပေါ့ဒါကြောင့်ခုနေအနာတက်တုံးဆေးချက်မတိုးနိုင်ဘူးဒါပေမဲ့ကိုကြောင့်ကြုတ်တိပါတယ်လေ။ကိုရင်သွေးမပြောနဲ့တစိမ့်တုံးမရက်ဆက်တာဘူဒါသေးလေအတိသားနဲ့ဗျာအေးသောသာဆိုတာမိမိဆိုတာသူ့သူထမလာဘူးလောင်ဖန်ဒီလို့တောက်ရင်လည်းအကောင်လုံးကိုကူးဆက်သွားတယ်မင်းနားလဲတယ်မလားနားလဲတာပေါ့ကွာယာနားလဲရင်မိမိကဝင်းကရှောင်းမှာမရှောင်းရင်မင်းပါတောင်းသွားမယ်ဒါပဲဒါတည်းဒီကရကလူသူသောသာချလိုက်ပါလို့ဒကမာကြီးအေးခုတလောတမိုင်မိုင်နဲ့ဘာများဖြစ်တယ်လဲလို့ပါ။ငုံနေနေရတာစင်းစင်းရဲရဲဆိုတော့ငုံနေနေတာများလား။လုံသားရနေပြီလားကွယ်။အော်မေ။ခင်မောင်ဘယ်လိုဖြစ်တယ်ဆိုတာသိရတာနဲ့ကွယ်။ဟုတ်။ခင်နုဘာကြီးများမတည့်တာစားမိလို့လဲကွယ်။ရစားရတော့ဦးတော်ကြီးပဲ။မောင်အလေးလောကကြီးတောင်ဘာမှမသိသေးဘူးမတည့်တာစားမိလို့မဟုတ်ဘူးတော့ဒါပြည့်ပါပြုကဲတည်လဲဟာဘယ်ဆိုးလို့တော့ညာကအားငယ်နေဟာဘာမှအားမငယ်ဘာမှအားမငယ်မောင်အញ្ញာကပို့ပြီးကြိုးစားတော့ဒါကြောင့်လို့
ခွက်ကိုလူရင်ခွဲတောင်မခံဘူးစမင်းမတာနားလဲလားဒါဟာနမူနာပဲရှိသေးတယ်ကိုလူကိုလေးလက်ဝင်နေငါမရလေးဈေးုံလာရလည်းမကောင်းရဲစခန်းလိုက်လာရလည်းမကောင်းငါအတွက်တော့ကမဖြစ်စေနဲ့လာပါကွာမင်းကောင်တတိမရှိပါဘူးချင်းပြက်ကင်းတာအကောင်းဆုံးအလုပ်ဆိုတာတကယ်လုပ်ချင်မရှားပါဘူးဟာတေချာကြိုက်ထားသမှာဟာနင်းလောက်ကုန်နေတော့ငါသိကြပါသေးတယ်အော်ရုပ်ဟောနေမလုပ်ပါနဲ့ဆိုပြောလို့မရဘူးဟာဒီမိမအပေါက်လားမတည့်ရတဲ့တခုပင်ကမီးတီးစီအလုတ်ကမမရှာလို့မရရဟာရှာလို့မရလဲနေဦးပေါ့ဘာဖြစ်လို့လောက်တော့အရင်ရုံးနေရတာလဲအလုံးမရှိကြောင်ရီချိုးပေးခြင်းနေတာပဲအိမ်အလုတ်ဆိုတာဒီလိုပဲကြမ်းဖန်ရှာဖို့လောက်ရတာကွာကုလေးဒီနံတုတ်တဲ့အလုတ်ကမလို့လားကျွန်တော်တုတ်ပေးပြစီလက်ခါတော့ထုံးစံတိုင်းပေါ့ကုလေးသုံးနေတာပုံမကြပါမကြနဲ့ဟုတ်လေပုံမကြတာတဲ့လူမကြအောင်ဖျားစားနေရတယ်ဟေးမင်းကရေနံတုတ်တဲ့အလုတ်ကမလားဩမြောက်ဥက္ကလာပါရောတောင်ဥက္ကလာပါရောကျွန်တော်ကြီးတုံနေတာအမလေးမောင်မင်းသားရဲ့လူဆိုတုတ်စားမှာတော့ဘလောက်ပေးရပေးရ။အိုကြီးအိုမနဲ့လင်းကြပြီးကျိုးနေပါဖြင့်စေးဘူးကပက်တာမှမဟုတ်ဘူး။မင်းကလူဆိုးရင်နားမှမဟုတ်ပဲ။ပိုက်ဆံကုံမှာဆိုးရင်နဲ့မိမ့်ပါပဲကွာ။ကဲမောင်ရင်ကိုအလုပ်အပ်ပြီ။ဟုတ်ကဲ့ဟိုဦးလေးဟိုကျွန်တော်တို့ပစိုးအဟောင်းလေးတစ်စလုံးတော့ဘာရမယ်ရမယ်ရမယ်။တက်မယ်မဆိုတော့ညံသားပဲကွာဒါတော့အင်းတလုံး2ရက်3ရက်တော့တော့ရဲဘူးလားအေးမမြန်ကြီးတောင်းနေပါကြီးကွာစိတ်ဆက်ဆက်သာတုတ်ပေးပါဟုတ်လားအလုံးတက်ကတော့ဖိတ်ချပါဦးလေကဲဒီဟမ်ကျွန်တော်ရေလေးတော့ချိုးပြရတယ်ဦးလေဘာချိုးရလဲချိုးရတယ်ချိုးနိုင်ပြီလုတ်တကယ်လုတ်ရှင်တဲ့လူတို့အလုံးမရှားပါဘူးကွာမဟုတ်ဘူးလားအဲ့ဒါကျွန်တော်ဝါတာပဲဦးလေမနေ့ကအောင်ဆောသွားလာမယ်မလားဟုတ်ကဲ့ခင်ဗျာဒီမှာသမီးစားတာပေါ့လားဟုတ်ကဲ့ခင်ဗျာဒီမှာလုံးပါကျွန်တော်တော့ပါမယ်အေးအေးတော့မယ်နော်ပုံပန်းကတော့ရုံစည်းကြီးလားမှားရတယ်ရှိုးပြေပဲဟိမမတဲ့ဒီကနေ့တော့ဆောသွားပဲနေတော့ရလေကြီးသေးအင်းဘာလဲလို့တရရပါလေအင်းကြီးကြည်တက်နေတာပါမောင်ကလည်းအင်းကြီးတွေကများလိုက်လားခင်ဗျအင်းကြီးတွေဟုတ်ပါဘူးဘာလို့လဲပြောဩတော်ရည်ဒီအသည့်ဆိုင်ကကူပါဆိုလို့ကူလုပ်ပေးနေတာလေဩအလကားအညောင်းမိကောအကုန်ပြန်ပြေးလိုက်ကွာဩအလကားမဟုတ်ဘူးတော်ရည်အနည်းဆုံးသေးဖို့ကာမိတယ်သိရဲ့ဘာလဲမောင်လို့စားအာမကွာလို့ဒီလိုလုံနံတော့ကြာပြီချင်းနေကို့မှလည်းပေါ်မှလည်းဥစားပြိမန်းနာမမူတာမောင်ရဲ့တယောက်တည်းအိမ်မနေအပြင်းလဲပြေးရလीမဟုတ်ပါမှာဘာတွေပေးနေလဲဟာရေနံကြီးတွေလက်တွေမှလည်းပေးလို့ဘယ်လိုဖြစ်နေလဲမောင်ဥစားဟာဒီလူတွေတော်နောက်တဲ့လူတွေကြောက်စရာကြီးလက်ချက်ပေါ်မတီကြောက်တဲ့ရေနံကြီးနဲ့ဘာဆိုင်လို့လဲ
ตะชู่ปูสายจ้ะยีนันแท้ตรงอ่ะเด้ครับเนี่ยน่าเล่นไม่เลยเว้ยเนี่ย ตั้วมะโลไม่รู้ยิรุ่ยยินน่ะต้องเนี่ยน่ะเนี่ยรู้เหมือนแน่ล่ะรู้ยินแล้วตกขึ้นรู้กุยอ๋อกุยอ๋อเบ็ดตั้วเสียสิดีกากะน่ะหลุดยินรู้ป่ะเค้าเนี่ยเบ็ดตั้วไม่รู้เลยอ๋อตะมี้เลวสนิ้นน่ะยินรู้ป่ะไม้เดหาอูดีใต้เป็ดจ๋าโลไม่ผิดเตื้อกูเลยมิบะกงอูถีไก่มั้ยเฟคินเซ็ง ดอเรฮะซีฮะตีเบ้โกกะเกเรโกเรฮะตวยฮะเสกขึ้นผิดเมนน้าเลยล่ะมันเป็นเวรอ๋อหาเฉยนี่ตั้วปุ๊บแล้วมาตั้งจีเบ้โกอยากเปลี่ยนล่ะล่ะจม้าเพิ่นเช็ดเสียอะเปลี่ยนแจ้มาวนๆไปกะยามเองงาดูว่าจ้องซินทำไมว่าอะเซนนี่ผิดมา อ๋อทีนี้ซื้ออะไรยิ่งชกอะไรบ่เนี่ยนั่นมันน่าเป็นอะไรที่คุณพี่เนาะตู้เลยไว้กูเลยบางกว่าโอเคก็รออ๋อมาม่าอุ้มลูกเองอะเลยโม่เราไม่กงนะเตยอยู่นั่นนี่ต้องหนีบีล่ะ เอ้ยกวยหลุดตะมาอย่าโดนตกเลยอ่ะเลยไม่อยากล่ะเลยมาสิสิปัดเลยบ่มะม่าอุ้ยเองโกสนิ้นน่ะดิสนิ้นน่ะบ่กูอ้อดิตะมี้เล่ใส่เนี่ยตะกางลงผิวดอมาเว้ยแกล่ะๆกูไม่อยากรู้อะเจ้าหนองเบ้ตะมี้เตียถั่วเบี้ยจ๋าดานี่มาบ่เฮ้ยเฮ้ยขะเหมียจุ้งน่ะเมียไม่ขอไล่เนี่ยเนาะแกยินดีทับไปอยู่มากงตะเนี่ยตะไงเล็บบาสกาบ่ตက်ตัวดาตุ้ยไล่ดิเด้ดีเมี้ยวมาแม่ชื่ออ่ะอืมไม่จ๋าดากูตุ้ยแหละมักเกษิงโนอ่ะเปลี่ยนตั้งอ่ะมาเว้ยมิ้นกะเล่ရှင်โกดากูเว้ยกูยินอ้ออูเปียวๆเนี่ยอ่ะดาบ่ ไม่ตั้วหลุบโยไม่ตั้วหลุบฮอดอจีซามาอูงาสิทธิ์ชันตาอองลิญญาเปียวบีเมย่ายาเดอลูลุจุยนิชาราวากะลาอมีนี้ตะบีตะสุนซันพะอมลีฮอบยาฮอบยา ไปลูกพี่ตัวอะไรไปลูกพี่ตัวอะไรไม่ตีอูอมเลออบีเลว่าดาเวลาจาบ่าวโยลาจาบ่าวเลมะเลมะจาบ่าวลูกจาบ่าวคินุคินุคินุดาจะโนไม่มาหรอจ้ะดาจะโนไม่มาหรอคินุคินุอะตกกันพี่จิพี่จิจาบ่าวเดมะคินุไม่มาลูกเอ้มองบัดดิเป็นลูกพี่ตาเลยคินุมาคินุพี่ตาเลยอมเลคินุคินุจาดาเลยอมเลคินุคินุ จะมาดูมาเลยจะมาดูมาเลยโอเคมาเสียดีเด้ฮะมะม่าอ๋อมะป่อมะป่าอยู่เนี่ยจี้ลงซ้ํามาอ๋อพี่อ๋อดีอ่ะดีอ่ะคิดดีอ่ะล่ะพี่ดีอ่ะคิดดีอ่ะตะมี้ตะมี้คิดดูยอมจ้าผ่องนี่แม่งมามีนี่สระโกยเฮาแลอดีตาเว้ยโกวินซองเนี่ยตะเนี่ยโตใหญ่เมียซองต้องมาโทษเลยอะกูเป็นน้ํามามูเลยกะมังกะรันเท้กางกูปุ๊กแกยะเด้จะมาตุ้ยไปลูกบ่ ดูพาราดูเตยจิโรตุจิมาตุผ่านดิละเตยซ้ําบาสิกวยยอดิโลเล่นลุตวยสกามะเปียวบาเนคะเนี่ยไม้เดไปทางปิสุวะมะซ้อมซั่วมามีบะโลวะดิอาชิบาเตยเด้คินเซ็งคินนูอะงาตะมี้บางาตะมี้กงาซ้อมมาเนนี่ก็บ่พี่โลวินพี่ปูเนี่ยละเล่ชิคินนูอะตอกตะมี้ห่อปะตอห่อปะห่อปะฮึเตยยินเตยสิเนาะดาเพียงตู้อเมมันนินูเตกานี้แซ่ๆมากวยยอดาวินอยู่ไล่ดา มิตรตาติมิตรตามามาหอกูบ่ดีคะเล่มะซินเยอ่ะ
မသက်မှာတော့နောက်အိမ်နောက်တော့မပြူတော့ပါဘူးဆောတာလေသမီးလေးရှိပါတယ်လေကိုကိုကိုတက်တာအောင်နေပါကွယ်သမီးလေးပေးပါသမီးလေးပို့ရပါသမီးလေးဆုံးချောက်ပါနော်အမလေးသမီးလေးကိုပြစ်သွားပြီလားကျမရဲ့အဲဟာသမီးလေးအတွက်တက်ဆုံးတော့နာမပြူတော့ဘူးသူရဲ့ဒီမှာကိုရင်ဟောငွေကြေးအပြည့်အစုံသေးဝါအပြည့်အစုံနဲ့ဖယောင်းဝဲပါရဂူကြီးတွေနဲ့အသက်ကိုလှူတာတောင်မှမနှင်းလူအသက်ကဲလို့ရရလားဟင်အခုသမီးလေးမှာတောက်လျှောက်မဲ့လူကြီးသူမကလည်းမရှိငွေရကြီးရလည်းဆင်းလောက်ဆင်းရမွေးဘူးဖို့ဟုတ်တာလည်းမဟုတ်ကိုရောဆွလို့လည်းတဲ့ဒုက္ခရောက်တော့မှလားလို့သူနဲ့ယောက်ျားလေးဆိုတာကမရသေးလို့ပူလာဆွေးလိုက်ခဏပဲပေါ့နောက်မိမ့်မှယူလိုက်မရဆိုတာရတာတော့မှသာແນ່ແງ່ເລີຍບໍ່ລູມັນບໍ່ລູດອງແດ່ມ້ວຍລະຕະມີ້ເລຊົງຊົງມາສໍຕະມີ້ຍາວ່າຕານແລະຕະມີ້ຍາຫໍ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 ອ້ຕະມີ້ເລນົ້ນໆສານີ້ບີຈິນແດ່ຍໍມີ້ເລຍໍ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 ມີ້ກິນນູລາເດນູນູမင်းတို့ရေးမှအဟာရမဖြစ်ပါဘူးကွယ်။ငါသမီးလေးကန့်ဆုတ်ရှာတယ်။အော်နင်းတို့နင်းတို့အမနဲ့မနင်းတို့ရဲ့အမနဲ့ကြီးယောက်ျားသမီးနဲ့ပြန်ပြီးမာနာတွေကြီးနေတော့ကလေးလေးနဲ့ပြန်ပြီးမာနာတွေကြီးနေတယ်။ကြီးသမီးနဲ့တရားတော်မဲ့တော့လက်ကြီးနေပါမင်းကြီးမသေးပဲသူရင်ပဲသွားရင်ဒီတော့ဒုက္ခပြောတယ်တွေ့မှာမဟုတ်ဘူး။တိုက်ကျက်ပြင်းမရှိပါဘူးရှင်းနဲ့။ငိုတော့ကျက်ပြင်းကြီးအောင်ငိုပါဦးလားလို့။ငါတို့မှလည်းမင်းကြီးကိုကန်စောတယ်။ကန်စောတယ်။ဟေး။နေတူမကိုနေခေါ်ကျင်ဆိုရင်သွားခေါ်။သမင်းကြီးမဲ့ဆိတ်ကုန်မဲ့ဒါပဲ။ငါနဲ့လုံးဝမပတ်သက်စေနဲ့။အမလေးတာရုကတော့တာရုကတာရုကတော့ကြာမရထင်ကြောက်နေတော့သမ။မောင်ဘတ်တဲ့ခိုင်။အော်ကိုကြီးတော့ကိုရင်ကောင်းခေါ်ပေးပါဦး။ဟုတ်ရပါတယ်ရပါတယ်ရပါတယ်သမီးနဲ့မိဘဂယုဏတော်တော်ပြောအောင်ဆိုမယ်ပေါ့သမီးကလည်းဟိုတုန်းကလူဖေဖေပေါ်မှာຫນွယ်ဆိုးမဆိုးနဲ့တော့
အရင်ကတည်းယူသည်လိမ့်လိမ့်မမနေနေရာတကာလိုက်ပြီနော်ကြားလားဟုတ်ကဲ့သမီးလိမ့်မှာပါမယ်ကိုအိမ်ရောက်လာတာတော့လုံးဝပြရတော့လေဟာကိုသမီးလေးသိချမ်းသာလို့လုံးမှာဩဆာမာဗျာဒါတော့ဟောသမီးလာပြီကတော့ကြကတော့ကြဆရာသမားမိဘကိုဘတော်အားသောပနာမစေတနာကြောင့်အသက်ရှိခြင်းအစင်းလာညာပညာကြီးခြင်းနဲ့ပြည့်စုံကြပါစေဒီနေ့ဒီများလဲဟိုအောင်မင်းအောင်ပေါင်းကြပါစေပြည့်စုံခြင်းကိုပြည့်ပါစေကဲအဖေကြီးကလည်းခုသားနဲ့သမီးကိုသူပေးဦးမှာဘောဗျာလူကြီးဆိုတာလက်တလုံးတော့သိကြည့်ခိုက်တာပေါ့ကွယ်ငါတန်းနာသမီးကဘာမှအာငွေကြတယအိမ်အောင်ကြလိုက်တာမိဖို့တဲ့ဝင်တတ်လာတော့တာပဲနော်ဘဝပဲအသိဆိုတာဒါမျိုးပေါ့ကြည့်ရဲ့ဒီကခုတည်းကခင်းနှုတ်နဲ့မျက်နှာချင်းမဆိုင်တာတော့ဘယ်နည်းရဲ့ကြည့်ရဲ့စိတ်မကောင်းမဖြစ်ပါနဲ့သမီးရဲ့ကိုသားသမီးပေါ်မှာဘလောက်စေတနာမြစ်တာထားတယ်ဆိုတာကိုတွေ့ကြုံလာတော့သမီးကိုယ်တိုင်သိလာပါလိမ့်မယ်ကွယ်ဆိုတာသိဆုံးမပြေခင်တော့ဒီလိုပဲပေါ့ကွာကိုကလူငယ်ပဲရောက်ကမှသူပြီမဲကိုကကလူသဘောထားကြိုးသေးလေးလားကြာဟုတ်ကဲ့ခင်ဗျကျွန်တော်ဘက်ကခါရောင်းပြက်စီရပါဆရာစိတ်ချအောင်ကိုကဒီလိုပဲကွာသိသိကြည့်တာဒါပေမဲ့ခလေးတွေကိုချစ်တတ်ပါလေအေးမင်းတို့လည်းပဲမကြာခင်ရင်သေးကလေးရတော့မှာပဲကွာသမီးချစ်မြေးအနစ်တယ်ဗျာนี่เลยเนี่ยยะล่ะยินดอซาริยังปิ๊วตั้วมาบ่กัวจนเลยไอ้เฉิงหมิ่วเล่นนี่ว่ะเสียด่าบ่กัวด่าบ่ติเมินแลง้าฉีลาปีเล่นจิ๋วโอเคสิญาก็บะลอกตอนี่นี่เล่นจิ๋วจัดลุสิไม่ต้วตแต่ไงเนาะต๊อกเสียเนี่ยคนเนี่ยต๊อกเนี่ยกินหิเล็บเป็ดตะบะจีปัญญาแลดีตะบ่บ่กัวอเมยเล่นจิ๋วเนี่ยมันมัดตาโอเคအောင်ပြန်ရဲ့ကျွန်မဒီပုံနဲ့ရှင်ချင်းနည်းနည်းဝါလာတယ်ပဲအာမင်းသိချင်ဘူးကောင်းလားဘာလို့မင်းရတာကစားမလဲနေရအောင်ကျွန်တော်ဝါလာတယ်လေအနေနီလာလာရဲ့နာရာတကယ်ကြီးဟမ်သူကကြောက်ပြန်တယ်ဒုက္ခဒီချိန်နာနေကြလာတော့မှာပါသမီးလေး
妈，我得拿把刀，把刀架上吧，乖。天生，干了来过来吧，不都上你那了都？我干过来了。妈咪，干了过来。 哦，谁用啊啦？起来，今天问问去啊。嘿，好了，把你嘞，要家里弟弟，悠悠问问娃娃，中秋节都不问了，就是嘞。好了，俺们的文化来讲过，如今俺那搞那么了，哎，俺爸叫俺问喏。 哥呀，看你磨皮的，养家的。咱爸皮子呢？你故意死的哪里？被偷的吧啦？好歹，这还要摸，还要买呗。 你弄地主啊？你这米来呀？你还没给你回来啊？好啦。哎。啊，小弟，啥啥，明天啥？哈哈哈哈哈哈！我骗人，哎，听着了。哦，哎，我还搞你。 哎，讲，哎，老爷，没老板呢，忙耶，我哎呀，我哎咱妈是他妈阿西嘛，顾家务了咯，你那啥可怜是吧？明天我被妈阿西收，我都不好讲你，我啥我没路啊了不？我路大了，对吧？你，你那个六个家务都背下来，没有？没好干，哎呦，哎讲你，哎讲你，可怜我个咋子啊？明天放你家了，你们家你啊？你妈是讲你。 我还冷不冷不空冷的在转，怎么拿来呢？弟弟的弟弟，哎呀，不要让我，不玩冷的冷不空冷的在，路开阿妹路接伢子，嘿嘿嘿，对不啦？对不啦？你不要你有地，我也没个伢子。别那咋么好点皮皮啊？小家伙，咱们也看路没个伢子，这都看伢妈为喏。 在哪里的？大家好，那么没有发不来。哦，对，我不知道嘛，大爷我就去，不的吧。哦，可怜，偏偏你别怪没样嘞。 别讲给侬，别讲嘛，我是要考虑到多少了。你要大大一点，我们花钱。
လောကွာသားကြီးရတော်တော်စိတ်ကြီးတဲ့ခိုးရီလူလေးတိတ်ပြောင်တော့ဦးတော်သွားတော့မယ်။အိုးတိုင်းတိုင်းတိုင်းသွားမယ်။ပရိသားလေးကိုလည်းချေရပရိမယားလေးကိုလည်းချေရ။သိကိုရမယ်။ဘုရား။အဲသာတဲ့ဘာပြဲသမီးဟာဟုတ်ပါဘူး။သာကလို့မဟုတ်မေအဲ့ဘာပြဲသာကလို့မဟုတ်မေအဲ့ဘာပြဲသားပဲငါမောင်းသားရဲ့လက်ကောင်ငါနဲ့တူလို့စိတ်ချတယ်ငါသားရဲ့ကြည့်ပါဖြစ်လို့ပြောလိုက်ပေါ့ကွာမင်းဟမ်ဟိုမပေါ့ဟမ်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 မင်းဘူးဘူးချစ်စောင်းလိုက်ပြန်ပြီချစ်စောင်းလိုက်ပြန်ပြီတဏှာယာကမာယာသာဝရမေတ္တာကိုပြ၍လိညာသရဝသာမညတဏှာယာကမာယာသာဝရမေတ္တာကိုပြ၍လိညာသမီးကိုစိတ်ဆိုး၍ပြစ်တော်လဲမိကိုတိတ်တခိုးချစ်ရတဲ့เวรณาอากาศกะอฉิอะนิกะมิตรายมสูตยาอลาตนารากะคยุณาลูจอระมะโกมาวันตาจิชุเนยะมุริตามุริตาฉิฐาแลปิคันมงาแลปิคันဘဒုမအပြစ်မရှာဥပ္ပခာဖြစ်လေတော့အသာကအချစ်အနစ်ကမေတ္တာကဘုဘတသနဲ့တယ်ဝင်ပြောင်းအောင်လာထိုင်လေသတ္တပဲရှိပါဟဲ့သတ္တရောဒီမှာမင်းကြီးရဲ့အဲကော်ဖီတဲ့နော်ကော်ဖီဆိုတာလားဟုတ်ကဲ့ပါပါရေကော်ဖီတော့အောင်လာပါလားဒါကဘောကာဒီတားနေလားနေဘူလင်မြားကာကြီးသွားကြသလားဟုတ်ပြီကိုရင်ဟောမကြည့်ပြပွဲသွားကြတာမမစီးကသွားကြရှိတယ်ကုသတင်းနဲ့လူသွားကြရမှာသူ့အိမ်ကိုဖုံးစစ်တာလဲခေါ်လို့မရဘူးအဲ့ညီတော်ပြီးတာရင်ဘောမဝင်ခေါ်ပါလို့မဲဘေးတောင်းကပီလာတိုက်ရက်သာThank you.
ตะนักข้าไม่ขอได้ป่ะบาพ่อพ่อรู้อยู่ใจดาเมนตะข้าไม่ปอกล่ะมาป้อตะนักข้าไม่ฮะนาเรขะซาพ่อนี่ตะไคดีเอามั้ยนี่อ้าตะวิตานาเรซาเอซาหมดสิตะเนี่ยกะซากว่ากะซาละตะนักข้าไม่เอาเลยฮะตะตะเป็นซีมั้ยนี่เช่นซีมั้ยเช่นซีจริงด้วยสารของบา แต่ว่ามุมมุซะเรซินดิจิเมเมเฟลไลฟ์บุกไห้ดิเออกูมีละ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 ก
我这干了都没买水干啥哦？哦，看到你吧呗，俺咋不有这么近呢？也看没着？哦。把闹奶奶收拾。啊，我讲，给几条子啊？几条没？几条没？那么一次来着？他不管，好，好，好，哈哈哈哈哈哈，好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 ，哈哈哈哈哈哈。买的。大嫂，啊，记到，记，哦，好，我得去找你。我得。我得。我得明天准备买票嘞，明天票了，哎，你那老婆，哈哈哈哈哈哈。那不是我朋友在那里买的。他不管，那么大脾气嘛不。